ພໍ່ກັບແມ່ບັງຄັບລູກໃຫ້ສຶກ ທັງໆທີ່ລູກບໍ່ຢາກສຶກກໍຊ່າງ ພໍ່ກັບແມ່ນັ້ນໄດ້ຮັບເວນ ໄດ້ຮັບກຳ ອະກຸສົນລະກຳເຂົ້າແຊກເຕັມທີ່. ຫົນທາງນັ້ນ ພໍ່ແມ່ເຈົ້າຂອງເອງຮັບເອງ ນີ້ຂອງໃຜຂອງມັນເດ້ ບໍ່ໄດ້ກ່ຽວກັນເດ້. ລູກບໍ່ຢາກສຶກ ແຕ່ວ່າບັງຄັບລູກສຶກ ນັ້ນລະຮຽກວ່າທຳລາຍພະພຸດທະສາສະໜາໃນໃຈຕົນ ທຳລາຍຫົນທາງແຫ່ງຄວາມນິບພານຂອງຕົນເອງເດ້. ບໍ່ແມ່ນວ່າທຳລາຍໂດຍລວມເດ້ ທຳລາຍເຈົ້າຂອງ ອັນນັ້ນຄືກັນ. ແມ່ນລູກ ແມ່ນຜົວ ແມ່ນເມຍມາບັງຄັບກັນສຶກກໍຄືກັນ ທັງໆທີ່ເຂົາມີສັດທາຢູ່ ນະລົກລ້ວນໆ ບໍ່ຕ້ອງຫ່ວງ. ໄປກ່າວອີ່ຫຍັງກັບການທຳອະນັນຕະລິຍະກຳ. ອະນັນຕະລິຍະກຳແມ່ນກະທຳ ແມ່ນສຳນຶກໄດ້ກະຊ່າງ ລົງນະລົກຄືເກົ່າ. ອາຊາດສັດຕູກໍສຳນຶກໄດ້ຄືກັນ ແຕ່ຢູ່ໃນມະຫາອະເວຈີດຽວນີ້ແຫຼະ. ເທວະທັດກໍສຳນຶກໄດ້ ກໍຢູ່ໃນມະຫາອະເວຈີດຽວນີ້ແຫຼະ. ສຳນຶກໄດ້ບາດໃຈຊິຂາດ ສຸດທ້າຍກໍຍັງດີຢູ່ທີ່ມັນສຳນຶກໄດ້ນະ. ແຕ່ວ່າສຸປະພຸດທະສຳນຶກບໍ່ໄດ້ເລີຍ. ຜູ້ໃດຊິໜັກກວ່າໃຜລະ ລະຫວ່າງພໍ່ກັບລູກອັນນີ້ ຂະໜາດນັ້ນ. ຂວາງທາງບິນທະບາດພະສາສະດາໜຶ່ງເດ້ນັ້ນ. ສຸປະພຸດທະນັ້ນ ອວດດີ ປາກເກັ່ງຫຍັງບໍ ເວົ້າວ່າພາສາເດັກນ້ອຍ ປາກບໍ່ສິ້ນກິນນ້ຳນົມ ໃຜຊິມີບາລະມີຍິ່ງກວ່າເຮົາວະ ພຸ້ນນະ. ແຕ່ວ່າມັນກໍຍັງໄໝ້ຢູ່ພຸ້ນເດ້ລະ ໄໝ້ຢູ່ໃນມະຫາອະເວຈີ. ພວກສຳນຶກບໍ່ໄດ້ ຄືກິນຈະມາໃນວິການີ້ກໍສຳນຶກບໍ່ໄດ້. ແລ້ວກໍນາງອັນ ອີ່ຫຍັງລະ ອັນດ່າພະພຸດທະເຈົ້າ ນາງມາຄັນທິຍານີ້ກໍສຳນຶກບໍ່ໄດ້. ກິນຈະມາໃນວິກາ ມາຄັນທິຍາ ສຸປະພຸດທະສຳນຶກບໍ່ໄດ້. ຈັນທະກຸມານນີ້ສຳນຶກບໍ່ໄດ້. ບັກຍັກນັ້ນກໍສຳນຶກບໍ່ໄດ້. ພວກມະຫາອະເວຈີສູບລົງໄປນີ້ ເທົ່າໃດໂກດກັບ ເທົ່າໃດໂກດອະສົງໄຂເດ້. ຄຳວ່າເທົ່າໃດໂກດອະສົງໄຂ ໝາຍເຖິງຢູ່ໃນ ວຽນໄວ້ຢູ່ໃນອະບາຍະພູມນະ. ຈັກຍາມໃດມັນຊິໄດ້ຂຶ້ນມາຈາກນັ້ນ. ເທວະທັດສຳນຶກໄດ້ ອາຊາດສັດຕູສຳນຶກໄດ້. ອັນນີ້ຍັງມີກຳນົດຢູ່ວ່າເທົ່ານັ້ນແສນພະພຸດທະເຈົ້າ ເທົ່ານັ້ນລ້ານພະພຸດທະເຈົ້າ ຈັ່ງຊິພົ້ນຈາກມະຫາອະເວຈີຂຶ້ນມາໄດ້. ຍັງມີກຳນົດໄດ້. ແຕ່ວ່າທັງຫຼາຍເຫຼົ່ານັ້ນກຳນົດບໍ່ໄດ້. ເນຍ ເຫັນບໍ່ລະ? ຊິໄປກ່າວຫຍັງກັບຄົນອັນ ພວກບໍ່ຮູ້ຈັກຫຍັງ. ຜົວມາບວດ ເມຍຢາກໃຫ້ສຶກ ຜົວຄັນບໍ່ຢາກສຶກ ຍັງມີຄວາມສັດທາໝັ້ນຄົງຢູ່ ແລ້ວກໍໃຊ້ອຳນາດລາຄະຕັນຫາຂອງເຈົ້າຂອງເອງມາບີບເຂົາສຶກຈັ່ງຊີ້ ນະລົກລ້ວນໆ ຊິບອກໃຫ້ເລີຍ ຕາຍປັບລົງປັບເລີຍ. ແຕ່ດຽວນີ້ກຳລັງສ້າງນະລົກໃສ່ເຈົ້າຂອງ ສຸດທ້າຍຊ້ຳໄປນະລົກແບບໃດ? ນິຣະຍະຄະຕິເນຍ ພົບເນຍ ພົບ ເຫັນແກ່ຕົວ ເອົາຕົວລອດແຕ່ຜູ້ດຽວ ເນຍ ເຮົາຮ້ອນກັງວົນຢູ່ໃນໃຈດຽວນີ້. ຖ້າມັນຕາຍດຽວນີ້ມັນລົງເລີຍເດ້. ຖ້າຕາຍດຽວນີ້ລົງເລີຍ. ລູກຄຸມພໍ່ແມ່ ລູກຄຸມແມ່ສຶກ ຈາກຊີກໍແລ້ວແຕ່ ຈາກພໍ່ບວດຢູ່ກະຊ່າງ ຜົວເມຍ ແມ້ກະທັ່ງບິດາມານດາ ບັງຄັບລູກສຶກອອກຈາກຄວາມເປັນພິກສຸສົງ ມະຫາອະເວຈີລ້ວນໆເລີຍ ພໍ່ແມ່ກໍຕາມ. ເນຍ ນີ້ຄຳວ່າກຳນີ້ມັນບໍ່ໄດ້ເລືອກໃຜເດ້. ມັນຍຸຕິທຳສະເໝີ ຍຸຕິທຳສຳລັບທຸກຄົນເລີຍ ເພາະທຸກຄົນສ້າງເອົາເອງ ບໍ່ມີຜູ້ໃດສ້າງໃຫ້ໃຜ. ແລ້ວຈັ່ງວ່າເຮົາສຶກສາມານີ້ ມັນລອບຄອບຄັກແຫຼະ ຖ້າລອບຄອບສ່ຳເຮົານີ້ແຫຼະວ່າ ເຮົາຈຶ່ງບອກວ່າ ເຮົາບໍ່ສົນໃຈວ່າໃຜຊິມາຢືນຢັນຕັດສິນວ່າເຮົາຜິດຫຼືເຮົາຖືກ. ເຮົານີ້ຍົກມືໄຫວ້ເຈົ້າຂອງໄດ້ ເລວກໍໄຫວ້ເຈົ້າຂອງໄດ້ນະ. ມັນຈະໄປຈັ່ງຊັ້ນ ຈຶ່ງບອກວ່າໝັ້ນໃຈໃນຕົວເອງ ເຮົາບໍ່ໄດ້ສົນໃຈໃຜເດ້. ໃຜຊິວ່າຜິດກໍເລື່ອງຂອງເຂົາ ໃຜຊິວ່າຖືກກໍເລື່ອງຂອງເຂົາອີກ ໃຜຊິໃສ່ຊື່ວ່າຈັ່ງໃດກໍເປັນເລື່ອງຂອງຜູ້ນັ້ນ. ເຂົາຊິວ່າເລວ ເຂົາຊິວ່າບໍ່ດີ ກໍເປັນເລື່ອງຂອງຜູ້ນັ້ນ. ລະເຈດຕະນາ ເຂົ້າໃຈບໍ່ລະ? ມັນບໍ່ມີເຈດຕະນາ ບໍ່ໄດ້ມີເຈາະຈົງກັບໃຜນະ ເວົ້າໄປ.